ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܘܠܘܕܝܐ ܣܪܓܝܣ ܡܢ ܕܦܐ ܕܗܓܝܢܐ ܐܬܘܪܝܐ. ܐܕܝܐ ܥܡ ܪܚܡܝ ܡܘܚܒܐ ܡܝܩܪܐ ܦܝܘܕܘܪ ܟܪܠܘ ܩܪܒܘܢܐ ܝܘܚ ܥܠ ܡܬܐ ܕܢܙܐ. ܡܬܐ ܕܢܙܐ ܓܘ ܕܫܬܐ ܫܡܝܢܬܐ ܕܐܘܪܡܝ ܝܠܗ. ܐܕܝܐ ܒܬ ܫܕܘܟܘܢ ܝܘܚ ܫܡܥܝܬܘܢ ܘܚܙܝܬܘܢ ܠܗ ܐܗܐ ܙܘܠ ܚܙܘܐ. ܐܢܐ ܒܬܘ̈ܬܐ ܕܢܙܐ ܝܢܐ. ܡܝܩܪܐ ܦܝܘܕܘܪ، ܠܐܟܐ ܓܘ ܢܙܐ ܐܝܬܠܢ ܥܘܡܪ̈ܢܐ ܗܘܝܐ، ܪܒܐ ܐܬܘܪ̈ܝܐ ܐܝܬܢ. ܪܒܐ، ܥܘܡܪܐ ܕܡܪܬܝ ܡܪܝܡ ܝܠܗ، ܠܡܕ ܒܩܡܬܐ ܟܠܗ ܟܪܣܛܝܢܐ، ܟܠܗ ܐܬܘܪ̈ܝܐ. ܠܐ، قديمي ܝܠܗ. ܡܢ ܒܚܫܒܢ ܠܐܟܐ ܡܢ ܒܬܘ̈ܬܐ ܕܩܕܝܡܝ ܚܕ ܡܢܕܝ ܠܐ ܗܘܐ ܦܝܫܐ. ܝܢܐ؟ ܟܠ ܬܠܝܚܐ ܝܢܐ ܒܬܘ̈ܬܐ ܕܩܕܡ. ܬܠܝܚܐ ܝܢܐ، ܒܬ قديمي ܬܠܝܚܐ ܝܢܐ، ܟܠ ܒܝܬܐ. ܝܥܢܝ ܐܕܝܐ ܓܘ ܡܬܐ ܕܢܙܐ ܝܘܚ. ܐܝܟ ܕܐܢܐ ܓܘ ܥܠܘܠܢܐ ܕܡܬܐ ܕܢܙܐ. ܒܐܗܐ ܢܙܐ ܝܠܗ، ܟܠܗ ܢܙܐ. ܐܝܢܐ ܠܐ ܝܘܚ ܒܝܕܥܝܐ ܩܕ ܥܘܡܪ̈ܢܐ ܐܝܟܢܝ، ܝܥܢܝ ܡܫܚܬܐ ܪܒܐ ܪܒܐ. ܠܐ ܝܠܗ ܙܚܡܬ، ܐܝܢܐ لازم ܒܩܪܚ. ܥܘܡܪ̈ܢܐ ܡܕܝܟܐ. ܡܝܩܪܐ ܦܝܘܕܘܪ، ܐܚܢܢ ܡܢ ܡܬܐ ܕܩܠܐ ܐܬܐ ܠܢ ܨܠܐ ܠܢ، ܡܛܐ ܠܢ ܠܢܙܐ، ܥܠܬܐ ܕܦܫܡܬܐ ܥܒܪܢ ܓܘ ܢܙܐ، ܐܝܢܐ ܥܘܡܪܐ ܠܐ ܡܘܫܟܚ ܠܢ ܐܝܟܐ ܝܗܘܐ، ܡܣܒܒ ܠܝܬܢ ܠܐܟܐ ܣܘܪ̈ܝܐ ܐܬܘܪ̈ܝܐ ܗܡܙܡܚ ܗܘܐ ܘܡܚܙܝ ܗܘܐ ܠܗܘܢ ܩܬܢ. ܐܕܝܐ ܓܘ ܕܐܗܐ ܐܘܪܚܐ ܒܨܠܝܐ ܝܘܚ ܠܓܒܐ ܕܟܘܣܐ. ܐܝ؟ ܡܐܟܐ ܒܬ ܐܙܠܚ ܠܟܘܣܐ. ܒܬ ܐܙܠܚ ܟܘܣܐ. ܗܘ ܡܢܕܝ ܕܩܕ ܐܝܬܢ ܓܘ ܟܘܣܐ ܐܝܬܢ ܚܕ ܥܘܡܪܐ ܒܫܡܐ ܕܥܘܡܪܐ ܕܚܕܬܐ. ܪܒܐ ܐܢܫ̈ܐ ܒܘܬ ܕܝܗ ܗܘܡܙܡܐ ܝܢܐ. ܡܘ ܟܬܐ ܕܐܬܢ، ܡܘ ܫܡܝܬ؟ ܒܠܐ ܐܢܐ ܫܡܝ ܚܕܬܐ ܐܝܬ ܗܘܐ، ܟܘܕ ܡܘܡܬܐ ܒܥܝ ܡܡܝ ܗܘܐ ܒܝܗ، ܐܢܐ ܛܪܦܐ ܟܪܝ ܓܕܝ ܗܘܐ ܕܚܕ ܦܪܦܪܝ ܗܘܐ. ܐܗܐ ܫܡܝܘܢ ܐܢܐ، ܐܝܢܐ ܓܢܝ ܬܢ ܕܚܕܝܘܢ ܠܢ. ܚܕܬܐ ܕܟܘܣܐ، ܠܐ ܝܠܗ ܐܕܝܐ ܠܐܟܐ ܓܘ ܟܘܣܐ، ܕܝܪܝ ܟܘܣܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܐ ܓܘ ܡܬܐ ܕܟܘܣܐ ܝܘܚ، ܓܘ ܚܕ ܒܝܬܐ، ܬܪܥܐ ܬܘܩܬܩ ܠܢ، ܦܠܝܛ ܠܗ ܐܗܐ ܡܝܩܪܬܐ. ܫܠܡܐ ܥܠܟܝ. ܫܠܡܐ ܥܠܘܟܘܢ، ܕܐܟܝ ܝܬܘܢ؟ ܨܦܝܝ. ܒܣܝܡܬܐ ܪܒܐ. ܐܢܬ ܡܢܝ ܝܘܬ، ܫܡܟܝ؟ ܐܢܐ ܒܝܬܪܙ ܝܘܢ ܒܪܬ ܝܘܚܢܢ ܚܢܝܡܐ ܕܫܪܠܣ، ܒܒܐ ܕܫܪܠܣ ܝܘܐܫ. ܗܝ. ܢܐ ܟܘܣܐ، ܗܪ ܟܘܣܐ ܝܘܚ. ܗܩܝ ܚܕܟܡܐ ܒܘܬ ܟܘܣܐ. ܟܘܣܐ ܐܚܢܢ ܡܘ ܐܢܐ ܟܐ ܡܢ ܟܘܣܐ، ܟܘܣܐ. ܡܢ ܕܗܝ ܥܕܢܐ. ܡܢ ܕܗܝ ܥܕܢܬܐ ܒܘܫ ܨܦܝܝ، ܟܠ ܡܬܐ ܡܠܝܬܐ ܣܘܪ̈ܝܐ، ܐܕܝܐ ܟܠ ܚܝܫܐ ܝܢܐ، ܐܢܫ̈ܐ ܠܝܬ ܓܘܗ، ܦܝܫܐ ܚܪ ܚܕ ܬܪܝ ܒܬܘ̈ܬܐ. ܚܕ ܬܪܝ ܒܬܘ̈ܬܐ. ܗܝ، ܐܢܫ̈ܐ ܠܝܬ ܓܘܗ. ܗܝ ܥܕܢܐ ܕܐܢܬ ܒܬ ܚܪܬ ܟܘܣܐ ܟܡܐ ܒܬܘ̈ܬܐ ܐܝܬ ܗܘܐ ܠܗ؟ ܘܠܐ ܗܠ 40، 35 ܗܕܟܐ ܝܗܘܐ. 35، 40، ܟܠ ܣܘܪ̈ܝܐ ܝܗܘܐ. ܣܘܪ̈ܝܐ ܝܗܘܐ، ܟܠ ܣܘܪ̈ܝܐ ܝܗܘܐ، ܟܘܣܐ ܟܠ ܣܘܪ̈ܝܐ ܝܗܘܐ. ܐܕܝܐ ܦܝܫܬܘܢ ܚܕ ܬܪܝ ܒܬܘ̈ܬܐ. ܗܝ، ܗܝ. ܐܝܬ ܠܐܟܐ ܐܝܬܠܢ ܥܘܡܪ̈ܢܐ ܐܚܢܢ. ܚܕ ܥܘܡܪܐ ܕܫܡܐ ܕܚܕܬܐ ܕܟܘܣܐ ܟܬܢܝ ܝܠܗ. ܡܘ ܟܬܐ ܒܘܬ ܚܕܬܐ ܕܟܘܣܐ؟ ܚܕܬܐ ܕܟܘܣܐ ܕܐܟܝ ܐܚܢܢ ܐܝܬ ܝܕܥܢܐ ܟܠ ܪܒܐ ܨܦܝܝ. ܡܐܟܐ ܚܕܬܐ ܕܟܘܣܐ ܠܒܠܠܐ ܕܡܘܬܒܢܐ ܓܘ ܬܘܪܙ، ܓܘ ܡܘܙܝ ܝܠܗ، ܓܘ ܚܕ ܕܢܐ ܕܦܬܪ ܕܠܐ ܬܟܬܐ. ܗܝ، ܩܡܘ ܐܡܪܐ ܝܢܐ ܚܕܬܐ ܕܟܘܣܐ؟ ܚܕܬܐ ܕܟܘܣܐ ܐܚܢܢ ܫܡܐ ܐܝܬܠܗ، ܡܘܕܝ. ܗܝ، ܩܡܘܕܝ ܫܡܐ ܐܝܬܠܗ؟ ܐܡܪܐ ܗܝ ܥܕܢܬܐ ܕܐܢܫ̈ܐ ܐܙܠܝ. ܐܚܟܝ ܐܬܐ ܠܗ ܙܝܪܬ ܘܚܝܠܢ. ܗܝ ܥܕܢܬܐ ܕܐܙܠܝ ܡܘܡܝܬܐ. ܗܝ، ܚܕܬܐ، ܗܝ. ܗܝ ܐܡܪܐ ܛܪܦܘ ܟܐ ܚܕܪܝ، ܕܘܙ ܝܠܗ. ܟܪܐ ܓܕܝܒܐ، ܗܝ، ܚܒܢ ܨܦܝܝ ܝܢܐ ܬܢܝ ܠܗ. ܟܪܐ ܓܕܝܒܐ. ܐܕܝܐ ܟܘܝ ܐܚܢܢ، ܐܬܝܬܘܢ ܡܢܢ ܝܢ ܚܕ ܡܢܘܟܘܢ ܐܙܠܚ ܥܘܡܪܐ، ܦܬܚܝܬܘܢ ܠܗ ܚܕܟܡܐ. ܬܪܥܢܐ ܦܬܚܐ ܠܗ، ܗܪ ܓܕܝܠ ܟܘܝ ܟܣܠܗ. ܗܘܝܬܘܢ ܪܒܐ ܒܣܝܡܐ. ܐܕܝܐ ܝܬܝܒܚ ܓܘ ܕܐܗܐ ܕܪܬܐ ܕܝܘܟܘܢ ܫܦܝܪܬܐ، ܥܠܘܠ ܡܢ ܪܫܢ ܩܝܡܐ ܕܥܢܒ̈ܐ، ܐܝܢܐ ܥܢܒ̈ܐ ܠܐ ܝܠܗ ܡܘܝܬܐ. ܠܐ، ܐܫܝܬܐ ܒܪܣܬܐ ܘܐܕܝܐ ܬܙܐ ܝܗܒܠܗ، ܚܕ ܓܗܐ ܩܪܬܐ ܠܒܠܝܠܐ. ܗܝ. ܫܚܬܐ ܠܒܠܝܠܐ ܟܠܗ. ܗܝ، ܐܢܬ ܒܢܘܫܟܝ ܠܐܟܐ ܒܚܝܐ ܕܓܢܟܝ ܓܘܪܟܝ ܡܢ ܝܠ̈ܐ ܙܥܘܪ̈ܐ؟ ܝܠ̈ܐ ܙܥܘܪ̈ܐ ܠܐܟܐ ܠܐ ܝܢܐ، ܒܪܚ ܡܝܬܝ ܝܢܐ، ܝܠ̈ܐ ܙܥܘܪ̈ܐ ܚܝܫܐ ܝܢܐ. ܐܝܟܐ ܝܢܐ؟ ܚܕ ܡܢܝܗܝ ܓܘ ܐܬܪܘܫ ܝܠܗ، ܚܕ ܡܢܝܗܝ ܫܡܗ ܡܘܕܝ ܝܠܗ؟ ܚܕ ܡܢܝܗܝ ܓܘܢܣܘܢ ܝܠܗ، ܚܕ ܡܢܝܗܝ ܐܠܢ ܝܠܗ. ܓܘܢܣܘܢ ܐܠܢ. ܗܝ. ܓܒܝܪܐ ܝܢܐ ܐܝܬܠܗ؟ ܚܕ ܡܢܝܗܝ ܓܒܝܪܐ ܝܠܗ، ܐܝܬܠܗ ܚܕ ܒܪܘܢܐ، ܚܕ ܡܢܝܗܝ ܠܐ ܝܠܗ ܓܒܝܪܐ، ܐܠܐ. ܡܐܟܐ ܡܘ ܒܥܝܬ ܡܢ ܕܐܗܐ ܡܬܐ ܕܟܘܣܐ، ܡܢ ܚܕܬܐ ܕܟܘܣܐ، ܬܢܝܬ ܩܐ ܝܠܟܝ، ܟܠ ܚܙܡܢ̈ܐ ܕܐܝܬܠܟܝ ܩܕ ܦܠܝܛܐ ܘܚܝܫܐ ܝܢܐ. ܐܚܟܝ ܣܠܡܬܘܬܐ، ܫܡܥܢܐ ܣܠܡܬܘܬܐ، ܗܘܝ ܚܕܝܐ ܓܘ ܚܝ̈ܐ، ܗܘܝ ܡܘܢܬܝܐ. ܡܘܢܬܝܐ ܓܘ ܚܝ̈ܐ. ܫܠܡܐ ܩܐ ܟܠ ܒܢܝ̈ ܐܘܡܬܢ. ܫܠܡܐ ܝܗܒܬ ܩܐ ܟܠ ܒܢܝ̈ ܐܘܡܬܐ ܟܡܐ ܕܐܝܬܠܢ ܣܘܪܝܬܐ ܫܠܡܐ ܝܗܒܬ. ܗܘܝܬ ܪܒܐ ܒܣܝܡܬܐ. ܙܚܡܬ ܓܪܫ ܠܘܟܘܢ، ܐܕܝܐ ܐܙܠܚ ܠܥܘܡܪ̈ܢܐ ܚܙܚ ܠܗܘܢ. ܥܘܡܪ̈ܢܐ ܬܪܥܐ ܦܬܝܚܐ. ܦܘܫܘܢ ܒܫܝܢܐ. ܪܒܐ ܒܫܝܢܐ، ܐܠܗܐ ܡܢ. ܫܡܐ ܕܝܟܝ ܡܘܕܝ ܝܠܗ؟ ܕܝܝ ܦܠܪܣ ܝܠܗ. ܦܠܪܣ. ܦܠܪܣ، ܐܬܢ ܒܘܬ ܟܘܣܐ ܡܘ ܒܝܕܥܝܐ ܝܘܬ؟ ܗܐ، ܒܘܬ ܟܘܣܐ ܐܢܐ ܠܐ ܚܕܪ ܟܠܝ ܒܗܡܙܡܢ، ܐܗܐ ܐܬܘܪܝܬܐ ܣܘܪܝܬܐ ܩܡ ܦܘܪܦܣ ܠܗ. ܬܐ ܚܙܚ، ܬܐ ܗܪ ܢܝܚܐ ܢܝܚܐ ܬܘܪ. ܩܡ ܦܘܪܦܣ ܠܗ ܟܐ ܒܥܝܐ ܙܝ. ܠܐ ܝܘܚ ܒܝܕܥܝܐ. ܒܠܐ. ܟܡܠܝ ܐܡܪܝܟܐ ܠܐ ܒܝܕܥܝܐ ܡܠܐ، ܡܢ ܐܡܪܝܟܐ ܕܠܐ ܒܝܟܐ ܒܥܝܐ ܙܝ. ܐܢܐ ܠܐ ܝܘܢ ܒܝܕܥܝܐ. ܒܠܐ، ܟܠ ܡܬܘ̈ܬܐ ܦܪܩ. ܗܐ. ܐܢܝ ܒܬܘ̈ܬܐ ܟܠܗ ܬܙܐ ܡܘܬܪܨܐ ܝܢܐ، ܚܕܬܐ ܝܢܐ. ܡܐ ܐܝܬ ܗܘܐ ܠܐܟܐ، ܡܐ ܒܬܟܪܐ ܝܬ ܡܢ ܒܢܝ̈ ܟܘܣܐ؟ ܒܢܝ̈ ܟܘܣܐ ܐܢܐ ܒܫܡ ܓܢܝ ܟܠ ܒܬܟܪܝ. ܡܢܝ ܝܢܐ ܫܡܢ̈ܐ ܐܝܬ ܚܕܟܡܐ ܡܢܝܗܝ؟ ܒܬܘ̈ܬܐ. ܒܬܘ̈ܬܐ ܟܠ ܡܣܐ ܒܬܟܪܢ، ܒܢܝܡܝܢ ܡܡܘܢܝ، ܒܒܐ ܙܐ ܡܡܘܢܝ، ܐܠܝܣ ܒܪܘܢ ܚܠܬܢ، ܝܘܠܝܘܣ، ܗܕܐ ܩܕ ܒܪܘܢܗ ܝܠܗ ܟܠ ܐܬܘܪ. ܗܐ. ܩܕ ܚܪܬܐ ܦܠܛ ܠܗ. ܗܐ. ܝܘܚܢܢ ܝܠܗ، ܐܒܪܗܡ ܝܠܗ، ܝܘܣܦ ܝܠܗ، ܟܠ ܩܕ ܐܢܐ ܒܬܟܪܢ ܝܠܗ. ܗܕܐ ܟܠ ܡܘܢܝ. ܐܗܐ ܐܚܕܬܐ ܕܟܘܣܐ. ܠܐܟܐ ܐܚܕܬܐ ܕܟܘܣܐ ܝܠܗ. ܗܐ، ܟܘ ܝܦܬ ܚܕܬܐ؟ ܗܘܝܬ ܒܣܝܡܬܐ. ܐܕܝܐ ܠܐ ܝܬܒܚ ܐܚܢܢ ܐܕܝܐ ܠܐ ܡܫܟܚܚ ܗܘܐ ܠܗ. ܐܠܗܐ ܪܚܡܢܐ ܝܠܗ. ܐܠܗܐ ܪܚܡܢܐ ܝܠܗ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܐ ܩܕ ܓܘ ܡܬܐ ܕܟܘܣܐ ܝܘܚ، ܓܘ ܥܘܡܪܐ ܕܐܚܕܬܐ ܕܟܘܣܐ، ܒܥܝܢ ܚܕܐ ܗܡܙܡܬܐ ܟܪܝܬܐ ܕܬܪܝ ܫܢ̈ܐ ܡܢ ܩܕܡ ܐܕܝܐ ܥܒܝܕܘܢ ܗܘܐ ܥܡ ܡܝܩܪܐ ܪܒܝ ܛܘܒܝܐ ܐܒܪܗܡ ܓܝܘܪܓܝܣ، ܗܘ ܕܝܠܗ ܚܕ ܣܦܪܐ، ܟܬܒܐ ܘܣܝܘܡܐ ܘܡܠܦܢܐ ܕܠܫܢܐ ܐܬܘܪܝܐ، ܡܫܡܥܢܐ ܩܬܘܟܘܢ. ܡܝܩܪܐ ܪܒܝ ܛܘܒܝܐ ܓܝܘܪܓܝܣ ܗܘܝܐ ܝܠܗ ܓܘ ܐܬܪܐ ܕܥܝܪܩ، ܝܡܗ ܗܘܝܬܐ ܝܠܗ ܡܢ ܡܬܐ ܕܟܘܣܐ، ܩܕ ܐܕܝܐ ܐܚܢܢ ܓܘ ܕܐܗܐ ܡܬܐ ܝܘܚ. ܘܩܘܪܒܐ 40، 50 ܫܢ̈ܐ ܡܢ ܩܕܡ ܐܕܝܐ ܪܒܝ ܛܘܒܝܐ ܓܝܘܪܓܝܣ ܐܝܡܢ ܒܗܘܝܐ ܝܠܗ ܓܘ ܬܗܪܢ ܒܠܝܓܐ ܒܫܘܠܢ̈ܐ ܘܦܘܠܚܢ̈ܐ ܣܦܪ̈ܝܐ، ܘܒܪܚܫܐ ܝܠܗ ܥܠ ܐܘܪܡܝ، ܒܚܕܪܐ ܝܠܗ ܡܬܘ̈ܬܐ ܕܐܘܪܡܝ. ܐܢܐ ܐܗܐ ܒܘܩܪܐ ܥܒܝܕ ܠܝ ܡܢ ܡܝܩܪܐ ܪܒܝ ܛܘܒܝܐ ܓܝܘܪܓܝܣ. ܡܝܩܪܐ ܪܒܝ ܛܘܒܝܐ، ܐܚܬܘܢ ܐܡܝܪܘܟܘܢ ܩܕ ܝܡܘܟܘܢ ܡܢ ܡܬܐ ܕܟܘܣܐ ܝܗܘܐ. ܐܚܬܘܢ ܒܪܚܫܝܬܘܢ ܠܕܐܗܐ ܡܬܐ ܕܟܘܣܐ. ܐܚܬܘܢ ܕܐܟܝ ܚܙܝܐ ܠܘܟܘܢ ܐܗܐ ܡܬܐ ܕܟܘܣܐ؟ ܝܡܘܟܘܢ ܟܐ ܗܩܝܐ ܗܘܐ ܐܝܡܢ ܕܝܬܘܢ ܗܘܐ ܓܘ ܐܬܪܐ ܕܒܝܬ ܢܗܪܝܢ ܒܘܬ ܡܬܐ ܕܓܢܗ ܝܢ ܠܐ؟ ܪܒܐ ܗܩܝܐ ܗܘܐ ܒܘܫ ܙܘܕܐ ܒܘܬ ܕܗܝ ܚܕܬܐ. ܚܕܬܐ ܗܩܝܐ ܗܘܐ ܩܕ ܐܝܬ ܗܘܐ ܚܕܐ ܚܕܬܐ ܥܕܢܐ ܐܬܘܪܝܐ، ܗܠܒܬ ܠܐ ܚܙܝܐ ܠܝ ܐܢܐ ܚܕܬܐ ܓܘ ܘܫܝܢܓܛܢ ܠܐ ܕܝ. ܗܝ ܚܕܬܐ ܕܟܘܣܐ. ܐܚܟܝ ܟܐ ܗܩܝܐ ܗܘܐ ܩܕ ܐܗܐ ܚܕܬܐ ܠܝܬ ܗܘܐ، مثلا، ܕܝܢܬܐ ܠܝܬ ܗܘܐ، ܠܐ ܙܝ ܗܘܐ ܠܦܘܠܝܣܐ. ܚܕ ܐܢܫܐ ܚܕ ܡܢܕܝ ܫܩܠ ܗܘܐ ܠܗ ܕܗܘ ܐܚܪܢܐ ܟܐ ܙܝ ܗܘܐ ܟܣ ܚܕܬܐ ܡܘܡܝ ܗܘܐ. ܟܐ ܬܢܝܐ ܗܘܐ ܩܕ ܥܕܢܐ ܕܚܕ ܐܢܫܐ ܕܓܠ ܗܘܐ، ܛܪܦܗ ܟܐ ܪܦܪܦܝ ܗܘܐ، ܠܐ ܩܕ ܦܪܚܝ ܗܘܐ ܓܘ ܗܘܐ. ܟܐ ܕܘܓܝ ܗܘܐ. ܐܝܢܐ ܐܗܐ ܡܢܕܝ ܐܢܐ ܠܐ ܝܘܢ ܚܙܝܗ، ܐܚܟܝ ܫܡܝܥܘܢ. ܗܐ، ܫܡܝܥܘܢ. ܒܝܕܥܝܐ. ܝܥܢܝ ܥܕܢܐ ܪܦܪܦܝ ܗܘܐ، ܠܫܢܐ ܕܝܢ ܟܐ ܐܡܪܚ ܠܗܘܢ، ܥܕܢܐ ܐܢ ܐܢܫ̈ܐ ܝܐ ܬܢܚ، ܗܘ ܓܘܪܐ ܕܗܝ ܡܬܐ ܟܐ ܬܢܝ ܗܘܐ ܩܬܗ ܐܢܬ ܫܩܝܠܘܬ، مثلا ܫܘ ܟܬܝܬܐ ܓܕܝܘܬ، ܥܪܒܐ ܓܕܝܘܬ. ܣܒܒ ܪܦܪܦ ܠܗ ܐܗܐ ܚܕܬܐ. ܐܬ ܕܝܢܬܐ ܬܡܘ ܗܘܐ ܕܝܢܬܐ. ܐܠ ܟܣ ܚܕܬܐ. ܝܥܢܝ ܟܘܣܐ ܦܝܫܬܐ ܝܠܗ ܝܕܝܥܬܐ ܒܚܕܐ ܚܕܬܐ. ܚܕܬܐ ܕܟܘܣܐ ܟܠ ܟܐ ܛܝܠܗ ܡܢܕܝ، ܟܠ ܐܕܝܐ ܡܘܡܝܬܐ ܙܡܡܝ، ܗܠ ܐܕܝܐ ܐܝܬܢ ܪܒܐ ܦܪ̈ܨܘܦܐ ܓܘ ܒܢܝ̈ ܐܘܡܬܢ ܩܕ ܐܢ ܒܥܝܐ ܝܢܐ ܡܘܡܝܬܐ ܡܝܬܝ، ܟܐ ܬܢܝ ܐܢ ܡܡܝ ܒܚܕܬܐ ܕܟܘܣܐ. ܕܘܣ ܝܠܗ. ܩܐ ܡܝܩܪܐ ܡܘܚܒܐ ܪܒܝ ܛܘܒܝܐ ܐܒܪܗܡ ܓܝܘܪܓܝܣ ܒܛܠܒܐ ܝܘܚ ܚܝ̈ܐ ܝܪ̈ܝܟܐ ܘܡܠܝܐ ܡܢ ܚܘܠܡܢܐ ܘܣܠܡܬܘܬܐ. ܠܐܟܐ ܐܘܦ ܒܥܝܢ ܛܥܢܢ ܡܢܬܐ ܡܢ ܚܘܒܐ ܕܡܝܩܪܐ ܦܝܘܕܘܪ ܟܪܠܘ ܩܕ ܐܕܝܐ ܓܘ ܦܝܠܡܐ ܒܚܙܝܐ ܝܬܘܢ، ܗܘ ܟܠ ܝܘܡܐ ܗܘܐ ܠܢ ܡܥܘܕܠܐ، ܡܘܚܕܪܐ ܠܗ ܐܢܐ ܡܬܘ̈ܬܐ ܩܬܝ ܘܡܘܚܙܝܐ ܠܗ. ܐܘܦ ܫܩܝܠܐ ܝܘܚ ܚܕ ܙܘܠ ܚܙܘܐ ܡܢ ܡܬܐ ܕܩܠܐ ܩܕ ܓܘ ܕܥܬܝܕ ܒܬ ܡܚܙܚ ܠܗ ܩܬܘܟܘܢ. ܕܡܓܕ ܗܘܝܐ ܒܣܝܡܬܐ ܡܝܩܪܬܐ ܦܠܘܪܣ ܩܕ ܐܕܝܐ ܒܚܙܝܐ ܝܬܘܢ ܓܘ ܕܐܗܐ ܦܝܠܡܐ، ܡܘܝܐ ܠܗ ܥܘܡܪܐ ܕܚܕܬܐ ܕܟܘܣܘ ܡܘܚܙܐ ܠܗ ܩܬܢ، ܘܐܕܝܐ ܒܐܙܠܐ ܝܘܚ ܥܠ ܓܒܐ ܕܥܘܡܪܐ ܕܡܪܬܝ ܡܪܝܡ. ܘܡܢ ܬܡܐ ܒܬ ܚܕܪܚ ܓܘ ܡܬܐ ܕܟܘܣܘ ܘܚܕܟܡܐ ܒܬܘ̈ܬܐ ܒܬ ܬܢܝܐ ܠܗܘܢ ܩܕܡܬܐ ܡܢܝ ܟܐ ܥܡܪܝ ܗܘܘ ܓܘܗ. ܒܛܥܢܐ ܝܘܚ ܡܢܬܐ ܡܢ ܚܘܒܘܟܘܢ ܫܪܝܪܐ. ܦܝܘܕܘܪ ܚܒܬܘ. ܐܚܪܢܐ ܒܝܬ ܐܢܕܘ ܝܠܗ. ܒܝܬ ܐܢܕܘ ܕܐܢܝ. ܗܐ. ܚܪܬܐ ܐܗܐ ܒܝܬܐ ܕܓܘ ܐܒܪܗܡ ܝܗܘܐ. ܐܗܐ. ܟܪ̈ܣܛܝܢܐ. ܠܐܟܐ ܕܘܢܐ ܕܒܝܟܘ ܬܪܥܐ ܕܒܝܘܚܢܢ ܝܠܗ. ܗܐ. ܗܐ. ܐܗܐ ܕܒܦܝܘܣ ܝܠܗ. ܐܕܝ ܙܐ ܕܣܘܪܝܐ ܝܠܗ؟ ܗܐ، ܒܪܘܢܗ. ܐܢܐ ܓܢܝ ܡܘܢܝܚܢܐ، ܒܪܘܢܗ ܟܪܟܣ. ܗܐ. ܐܕܝ ܓܘ ܟܘܣܘ ܒܝܕܥܝ ܠܗ ܫܡܢ̈ܐ. ܗܐ، ܗܐ، ܗܪ ܗܕܟܐ. ܐܗܐ ܕܒܝܘܫܝܥ ܝܗܘܐ. ܐܗܐ ܒܝܬܐ. ܗܐ. ܐܘܐ ܒܝܬܐ ܕܒܥܠܝܣ ܝܗܘܐ. ܒܣ. ܬܚܣܒܝ ܟܠ ܒܝܬ ܚܪܝܬ. ܐܝ ܒܒܐ. ܐܢܝ ܒܝܬܐ ܬܚܙܢ ܒܟܪܣܛܝܢܐ. ܗܐ. ܐܢܝ ܟܪܒܝܢܐ ܬܚܙܢ ܒܟܪܣܛܝܢܐ. ܗܐ. ܐܕ ܟܠܬܝܢܐ. ܐܗܐ ܬܪܥܐ مثلا ܬܪܥܐ ܥܬܝܩܐ ܝܠܗ، ܒܒܕܠ ܝܗܘܐ. ܒܕܠ. ܒܕܠ ܗܝ. ܗܝ ܐܚܪܢܐ ܟܠܗ. ܐܝܢܐ ܒܝܬܐ ܙܘܒܢܘܢ ܐܕܝ؟ ܗܝ ܒܝܬܐ ܙܘܒܢܐ ܝܢܐ ܟܠܗ. ܗܐ، ܙܘܒܢܐ ܝܢܐ. ܗܝ ܒܒܐ، ܒܝܬܐ ܝܠܗ، ܐܢܝ ܬܪܝ ܬܪ̈ܥܐ ܡܢܗ. ܗܝ. ܒܝܬܐ ܝܠܗ. ܕܡܐ ܦܝܫܐ. ܗܝ، ܗܘܝܬ ܒܣܝܡܬܐ ܩܕ ܐܬܐ ܠܟܝ، ܐܢܝ ܬܪܥܢ ܕܥܘܡܪܢܐ ܦܬܝܚܐ ܠܟܝ، ܐܚܢܢ ܥܒܪܢ ܓܘܗ، ܨܠܘܬܐ ܨܘܠܐ ܠܢ ܡܢ ܓܒܐ ܕܟܠܗ ܣܘܪ̈ܝܐ ܐܬܘܪ̈ܝܐ، ܚܕ ܫܝܢܐ ܘܫܠܡܐ ܗܘܐ. ܒܣܡܬܐ ܒܝܬܐ ܕܝܘܠܝܘܣ ܝܗܘܐ ܩܕ ܒܪܘܢܗ ܒܟܝܘܠ ܐܬܘܪ ܚܢܢܝܫܘܥ. ܐܬܘܪ ܚܢܢܝܫܘܥ. ܗܝ. ܐܕܝ ܟܢ ܠܚܡܐ ܝܠܗ. ܠܚܡܐ ܦܝܢܐ. ܐܚܪܢܐ ܐܕܝ ܓܘ ܬܢܘܪܐ ܠܝܬܢ ܠܚܡܐ ܝܐ ܦܝܢܐ. ܠܐ ܒܒܐ. ܟܠ ܒܝܬܐ ܝܢܐ ܡܚܒܙܘܢܐ ܝܢܐ. ܗܝ. ܐܬܪܐ ܕܒܒܠܘ. ܪܘܣܬܡ ܒܒܘ، ܫܡ ܒܒܘ ܪܘܣܬܡ ܝܠܗ. ܗܝ. ܐܬܪܐ ܕܢܡܐ. ܒܣ ܥܡܠ ܬܐܚܘܕܝ. ܗܝ. ܗܕܟܐ. ܐܕܝ ܬܙܐ ܡܬܪܣܐ ܝܢܐ ܟܠ ܩܪܒܢܐ. ܐܬ ܓܒܝܪܬܐ ܝܘܬ، ܐܝܬ ܠܟܝ ܝܠ̈ܐ ܙܥܘܪ̈ܐ، ܠܐ؟ ܠܐ، ܠܐ، ܠܐ ܓܒܝܪܬܐ. ܗܝ. ܠܐ. ܒܣ ܐܚܘܢܝ ܟܐ. ܗܝ. ܐܢܝ ܒܬܘ̈ܬܝ ܙܐ ܚܬܝ ܝܢܐ. ܐܢܝ ܚܬܝ ܝܢܐ ܟܠ ܬܙܐ. ܗܝ. ܐܘܐ ܒܝܬܐ ܕܒܝܠܘܣ ܝܠܗ، ܫܡܘܐܝܠ ܐܝܬ ܗܘܐ. ܗܝ. ܒܝܠܘܣ ܫܡܘܐܝܠ. ܚܬܝ ܡܢ ܝܚܝܢܐ ܒܪܘܢܗ ܟܐ ܬܙܐ. ܗܝ. ܐܝܢܐ ܐܢܝ ܠܐ ܝܢܐ ܙܘܒܢܗ. ܠܐ، ܐܘܐ ܠܐ ܝܠܗ ܙܘܒܢܗ. ܗܝ. ܒܝܢܐ. ܐܘܐ ܓܪܘܫܐ ܗܝܟܐ. ܗܝ. ܙܝܪܟ ܒܝܬܐ ܡܬܪܣܢܐ ܟܘܪܕܢ. ܗܝ. ܘܫܬܡܬܐ ܒܫܘܦܪܐ. ܗܝ، ܡܓܕ ܫܦܝܪܐ ܒܝܬܐ ܡܬܪܣܢ. ܣܘܪܝܐ ܙܝܠܐ ܓܠܘ. ܐܗܐ ܒܝܬܐ ܕܒܐܠܝܫܥ ܝܗܘܐ ܟܘܫܝܐ. ܫܡܐ ܕܒܒܐ ܐܠܝܫܥ. ܗܝ. ܐܗܐ ܒܝܬܐ. ܣܘܪܝܐ ܠܝܬ. ܫܡܐ ܦܝܫܐ ܝܠܗ. ܗܕܟܐ. ܐܘܐ ܙܐ ܒܝܬܐ ܕܝܘܟܘܢ ܝܠܗ؟ ܐܘܐ ܒܝܬܐ ܕܟܪܠܝ. ܟܪܠܝ. ܗܝ. ܫܡܐ ܕܒܒܝ ܝܘܫ. ܗܝ. ܒܣܝܡܬܐ ܪܒܐ، ܗܘܝܬ ܪܒܐ ܒܣܝܡܬܐ، ܦܘܫ ܒܫܝܢܐ. ܙܚܡܬ ܕܝܪܫ ܠܟܝ. ܗܝ. ܗܝ، ܐܘܐ ܙܐ ܐܚܘܢܟܝ. ܫܡܗ ܟܪܠܣ. ܫܠܡܐ ܥܠܘܟ. ܗܝ. ܐܢܐ ܦܝܘܕܪ، ܦܝܘܕܪ، ܦܝܘܕܪ. ܡܢ ܒܥܬ ܒܝ ܙܝܪܬܐ، ܒܣܝܡܐ ܪܒܐ. ܫܠܡܐ ܥܠܘܟ. ܕܐܟܝ ܝܘܬ؟ ܒܣܝܡܐ ܟܘܢ ܪܒܐ. ܗܝ. ܡܝܩܪܐ ܟܪܠܣ، ܚܕܟܐ ܗܩܝ ܒܘܬ ܡܬܐ. ܡܘ ܗܩܝ ܒܘܬ ܡܬܐ، ܥܙܝܙܐ. ܡܪܐ ܐܝܕܢ ܐܢܓܠܣܢܐ ܐܩܠ ܡܬܠܚܐ، ܐܢܓܠܣܢܐ ܐܩܠ ܡܬܠܚܐ. ܒܒܝ ܟܢ ܐܡܪܝܟܐ. ܫܢܬ 14، 18. ܗܝ. ܚܡܚܐ ܚܝܫܐ. ܐܡܝܪܗ ܐܬܪܐ ܚܫ ܒܒܝ. ܐܡܝܪܗ ܩܡܘ؟ ܐܡܝܪܗ ܐܢܐ ܠܐܟܐ ܗܡ ܬܝܢܐ ܙܘܙ̈ܐ ܗܡ ܪܒܝܬܐ ܥܒܕܐ. ܗܝ. ܗܝ. ܟܘܕ ܝܗܒܠܗ، ܟܘܕ ܡܢܬܝ ܠܗ ܙܐ، ܫܩܠ ܚܫ ܠܗ، ܫܩܠ ܚܫ ܠܗ، ܐܒܘ ܚܫ ܠܗ، ܡܘܫܐ ܩܝܡܝ ܐܠܦ، ܡܘܫܐ ܩܝܡܝ ܐܠܦ، ܟܠ ܫܩܠ ܚܫ ܠܗ ܒܪܘܕܐ، ܒܪܘܕܐ، ܦܪܩ ܠܗ ܚܫ. ܗܝ. ܡܐ ܚܝܘܬܝ ܡܐ. ܐܕܝ ܓܘ ܡܬܐ ܗܪ ܐܢܐ ܚܫܐ ܝܘܢ، ܟܬܪܐ ܬܢܝ، ܝܠ ܚܫ ܠܗ ܓܘ ܓܝܦܝ ܫܘܠܐ. ܚܕ ܡܢܕܝ ܙܒܢܝ ܝܠܗ، ܡܢܬܝ ܠܝ ܐܢܐ ܣܠܡܐ ܕܝܘܬ ܬܝܠܗ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܗܐ ܚܕܐ ܡܘܕܥܢܘܬܐ ܟܪܝܬܐ ܝܗܘܐ ܒܘܬ ܡܬܐ ܕܟܘܣܐ، ܥܘܡܪܐ ܕܚܕܬܐ ܕܟܘܣܐ ܘܥܘܡܪܐ ܕܡܪܬܝ ܡܪܝܡ. ܘܠܐܟܐ ܒܥܝܢ ܛܥܢܢ ܡܢܬܐ ܡܢ ܚܘܒܐ ܕܡܝܩܪܐ ܦܝܘܕܘܪ ܟܪܠܘ، ܩܕ ܟܠ ܝܘܡܐ ܗܘܐ ܠܢ ܡܥܘܕܠܐ ܒܣܚܒܪܬܐ ܕܐܢܝ ܡܬܘ̈ܬܐ. ܘܡܢܕܪܫ ܛܥܢܢ ܡܢܬܐ ܡܢ ܡܝܩܪܬܐ ܦܠܘܪܣ ܩܕ ܗܘܐ ܠܗ ܥܡܢ ܟܠܗ ܐܢܝ ܕܘܟܢ̈ܐ ܕܠܐ ܝܘܚ ܗܘܐ ܒܝܕܥܝܐ ܡܘܚܙܝܐ ܠܗ ܩܬܢ. ܗܡܫܐ ܗܘܝܬܘܢ ܚܕܝܐ ܘܦܨܝܚܐ ܓܘ ܚܝܘܬܘܟܘܢ، ܦܘܫܘܢ ܒܫܠܡܐ.